ໄປຢູ່ເມືອງນອກເມືອງນານີ້ກໍຫຼາຍປີແລ້ວເດ້ ແຕ່ວ່າຂ້ອຍກໍບໍ່ລືມວິຖີຊາວບ້ານເຮົາເດ້ ເພາະວ່າຂ້ອຍເກີດຂ້ອຍໃຫຍ່ຢູ່ນີ້ເນາະ ເປັນຄົນອີສານຫັ້ນນາ ອີສານບ້ານເຮົານີ້ກໍບໍ່ອຶດແນວກິນແນວຢາກເດ້ ວ່າແຕ່ດຸ ວ່າແຕ່ຂະຫຍັນ ແຕ່ຄາວຂ້ອຍເປັນເດັກນ້ອຍນະ ກໍພາກັນທຸກກັນຍາກເນາະ ກໍເວົ້າຕາມຕົງນີ້ລະ ກໍນອນໄຮ່ນອນນາ ເງິນກໍບໍ່ມີ ເຮັດໄຮ່ໃສ່ນາຈັ່ງຊີ້ນາ ຂ້ອຍກໍໄດ້ຈັກກະຍານຮ້າງຫັ້ນແຫຼະ ໄປຫາ ຍາມໂຮງຮຽນຢຸດເສົາອາທິດຈັ່ງຊີ້ ປັ່ນໄປກັບເອື້ອຍ ໄປຫ້ວຍ ໄປຫາຫ້ວຍ ໄປຫາຂຽດ ບັກຕົງຕາແອະ ມາໃຫ້ແມ່ ໄວ້ໃຫ້ແມ່ອຸໃສ່ໜໍ່ໄມ້ສົ້ມສູ່ກິນ. ລາງເທື່ອກໍໄປຫາປາຂ້ອນເດ້ຈ້າ ແຕ່ວ່ານີ້ຂ້ອຍມາບໍ່ທັນຖືກປາຂ້ອນດອກ ເພາະວ່າເຂົາເຈົ້າກ່ຽວເຂົ້າໜີປາເບິດແລ້ວ ນ້ຳມັນກໍແຫ້ງກໍຂ້ອນເບິດແລ້ວ. ແຕ່ວ່າຂ້ອຍເປັນເດັກນ້ອຍນະ ຂ້ອຍເຄີຍໄປຫາປາຂ້ອນນະ ໂອ້ຍ ສ່ຳປາດຸກນີ້ ຂ້ອຍຈັບໂຊເລີຍແຫຼ້ວ ວ້າຍ ຂ້ອຍກຳໂຊເລີຍແຫຼ້ວ ຂ້ອຍບໍ່ໄດ້ຢ້ານໃດ ຊຽນພຸ້ນເດີ ຂ້ອຍຊິບອກໃຫ້. ແຕ່ວ່າຊຸມື້ນີ້ກໍຊິລືມແດ່ຈັກໜ້ອຍແລ້ວລະ ເພາະວ່າບໍ່ໄດ້ຈັບບໍ່ໄດ້ບ່າຍດົນແລ້ວ ໄປຖິ້ມບ້ານເຮົາໄປຫຼາຍປີນະ ໄປຢູ່ເມືອງນອກ. ພໍກັບມາລອບນີ້ ກໍມາຖືກຊ່ວງນີ້ລະ ໜ້າດົງໜ້າແລ້ງນີ້ ນ້ຳໃນຫ້ວຍມັນກໍຂ້ອນເນາະ ກໍມີຂຽດຕາແອ ຂຽດບັກຊາຍນັ້ນນາ ກໍເລີຍບອກແມ່ໃຫຍ່ວ່າ ແມ່ໃຫຍ່ ພາຂ້ອຍໄປຫາແດ່ແມ່ຫຍັງ ຂ້ອຍຢາກໄປຫາຂຽດ ຂ້ອຍວ່າຈັ່ງຊີ້. ລາວກໍເລີຍວ່າ ຫ້ວຍ ມຶງຫາເປັນຢູ່ຕິ ເພິ່ນວ່າ ມຶງຮູ້ຈັກຢູ່ຕິວ່າຫາຈັ່ງໃດນະ ເພິ່ນວ່າ. ຫ້ວຍ ຈັກລະເນາະ ຂ້ອຍວ່າ ຂ້ອຍນີ້ຊຽນເດ້ ແຕ່ຄາວຂ້ອຍເປັນເດັກນ້ອຍນີ້ ຂ້ອຍໄປເກືອກຊາຍໂມນອອກດອກແອກແດກຢູ່ ຂ້ອຍວ່າ ເປັນຫຍັງຊິຫາບໍ່ເປັນ ວ້າຍ ລະດັບຊຽນພຸ້ນເດີ ຂ້ອຍວ່າ. ແຕ່ວ່າຊຸມື້ນີ້ມັນກະຖົດຖອຍເນາະ ເພາະວ່າກະລືມວ່າຊັ້ນເຖາະ ໃຫຍ່ມານີ້ບໍ່ໄດ້ເຮັດກະລືມ. ແຕ່ວ່າເດັກນ້ອຍຊຸມື້ ເດັກນ້ອຍລຸ້ນໃໝ່ນີ້ ມັນກະຊິບໍ່ຈັກດອກ ເພາະວ່າເດັກນ້ອຍລຸ້ນໃໝ່ນີ້ ເຂົາບໍ່ສົນໃຈດອກຂອງໝູ່ນີ້ນະ ເຂົາກະຊິໄປຫາກິນພຸ້ນເດ້ ຂອງໃນຫອກໃນຫ້າງພຸ້ນ ຢາກກິນຫຍັງກະໄປຊື້ກິນໃນຫ້າງພຸ້ນ ອາຫານອີສານ ນຳປ່ານຳດົງນຳໂຄກຊີ້ ເຂົາເຈົ້າກະບໍ່ຈັກດອກ. ແຕ່ວ່າລຸ້ນຂ້ອຍນີ້ຊິຍັງຈັກຢູ່ວ່າຊັ້ນເຖາະ ເພາະລຸ້ນຂ້ອຍນີ້ບໍ່ທັນໃຊ້ເງິນປານໃດເດ້ ລຸ້ນຂ້ອຍນີ້ເຂົ້າປ່າເຂົ້າດົງຢູ່ວ່າຊັ້ນເຖາະ. ອັນນີ້ນະກໍມາຫານຳລາວນີ້ແຫຼະ ມື້ວານກໍຂ້ອຍກໍໄດ້ພູດກຳກວ່າໆນີ້ລະ ຂ້ອຍຄ້ານ ກໍບໍ່ແມ່ນຄ້ານດອກ ເຈັບແອວ ຫາໄດ້ໄປໄດ້ 2 ຊົ່ວໂມງ ເຈັບແອວຫຼາຍ ນັ່ງຍ່ອງຍໍກໍຂາກໍບໍ່ໄຫວ. ຫ້ວຍ ກໍເລີຍວ່າ ແມ່ໃຫຍ່ເອີຍ ເຈົ້າຫາຕໍ່ເລີຍເດີ ຂ້ອຍຊິເມືອ ວ່າຊັ້ນ. ເອົ້າ ມຶງຄືເຊົາລະ ຄືບໍ່ສົມຢາກມາ ເພິ່ນວ່າ. ຫ້ວຍ ສົມຈັ່ງໃດ ກໍເລີຍວ່າປວດແອວ ຂ້ອຍສູ້ເຈົ້າບໍ່ໄດ້ດອກ ວ່າຊັ້ນ. ມື້ວານລາວກໍໄດ້ຫຼາຍເຕີບຢູ່ເດ້ ແຕ່ວ່າເອົາເມືອນີ້ກໍກິນໂລດບໍ່ໄດ້ເດ້ຈ້າ ຕ້ອງເອົາໄປຂັງຊະກ່ອນ ເພາະວ່າມັນຊິແຫງະ ຂັງຈັກມື້ສອງມື້ພຸ້ນລະ ໃຫ້ມັນຄາຍຂີ້ດິນຊາຍອອກ. ຄັນບໍ່ຂັງນະ ບໍ່ກິນບໍ່ໄດ້ ຫຍ້ຳແຂ້ວລົງກໍບໍ່ໄດ້ເດ້ຈ້າ ຜູ້ໃດເຄີຍກິນແດ່ນີ້.